AA ထိန်းချုပ်နယ်မြေတိကို ထိုးဖောက်နိုင်ဖို့ စစ်ကော်မရှင် ဆက်ပိုင် ကြိုးပမ်းနီရေ ဆိုစေအကြောင်းကိုလည်း တင်ဆက်ပီလိုက်ဖို့ ဖြစ်ပါရေ။ ရခိုင်က မြို့နယ် 14 ခုအထိ လွတ်လပ်ထားရရေ စစ်ကော်မရှင်စွာ လက်ကျန်မြို့တိကို ကာကွယ်ဖို့နှင့် ဆုံးရှုံးမြို့တိကို ပြန်လည်ထိန်းချုပ်နိုင်ရေး တန်ပြန်ထိုးစစ်အစီအစဉ်တိကို ပြင်ဆင်နေရေလို့ ဒေသခံတိနှင့် စစ်ရေးအကဲခတ်ရေလူတိက ပြောခဲ့ပါရေ။ စစ်ကော်မရှင်စွာ ရခိုင်က လက်ကျန်မြို့တိဖြစ်တေ စစ်တွေ၊ ကျောက်ဖြူ၊ မာန်အောင်မြို့တိမှာ ရေကြောင်းကို အသုံးပြုပနာ လိုအပ်တေ လက်နက်ခဲယမ်းတိနှင့် စစ်ကူတပ်ဖွဲ့ဝင်တိကို အတားအဆီးမရှိ ဖြည့်တင်းနေရေလို့ သိရပါရေ။ ယင်းပယ ပြည်မဘက်ကတဆင့် ဂွ ငသိချောင်း၊ အမ်း ပဒန်းနှင့် တောင်ကုတ် ပန်းတော ကုန်းတွင်းလမ်းကြောင်း အပါအဝင် ကြည်းရေလေ အင်အားသုံး တန်ပြန်တိုက်ခိုက်မှုတိ ပြုလုပ်ဖို့ စစ်ကော်မရှင်က ရည်ရွယ်ထားရေလို့ စစ်ရေးလေ့လာသူတိက သုံးသပ်နေခဲ့ပါရေ။ ကျောက်ဖြူမြို့ကတဆင့် ရမ်းဗြဲမြို့ကို ပြန်လည်ထိုးစစ်ဆင်ပနာ ရခိုင်တောင်ပိုင်းဖြစ်တေ အမ်း၊ တောင်ကုတ်နှင့် သံတွဲကို ဦးတည်ရေ စစ်ရေးတိ စစ်ကော်မရှင်က ပြုလုပ်လာနိုင်ချေ ဟိန်းရေလို့လည်း စစ်ရေးအကဲခတ်ရေလူတိက ဆိုပါရေ။